ᱵᱚᱭᱦᱟ ᱠᱚ ᱡᱚᱦᱟᱨ ᱜᱮ᱾ ᱟᱨ ᱧᱮᱞ ᱫᱟᱲᱮᱭᱟᱹᱧ ᱠᱟᱱ ᱜᱮᱭᱟ ᱯᱮ ᱯᱳᱭᱞᱳ ᱥᱮᱫ ᱨᱮ ᱚᱠᱟᱨᱮᱧ ᱵᱞᱚᱜᱟ, ᱚᱠᱟ ᱨᱮᱫᱚ ᱵᱟᱝ, ᱟᱯᱮ ᱠᱚᱱᱴᱤᱱᱤᱭᱩ ᱛᱟᱭᱚᱢ ᱛᱟᱭᱚᱢ ᱛᱮᱧ ᱫᱮᱠᱷᱟᱣ ᱟᱯᱮ ᱠᱟᱱᱟ᱾ ᱟᱨ ᱠᱩᱥᱤᱭᱟᱜ ᱯᱮ ᱢᱮᱱᱛᱮ ᱞᱤᱧ ᱟᱥᱟᱭᱮᱫᱼᱟ᱾ ᱛᱚᱵᱮ ᱴᱷᱤᱠ ᱜᱮᱭᱟ, ᱠᱚᱱᱴᱤᱱᱤᱭᱩ ᱛᱟᱦᱮᱱ ᱛᱟᱵᱚᱱ ᱯᱮ᱾ ᱱᱚᱜᱼᱚᱭ ᱯᱮ ᱧᱮᱞᱮᱫᱼᱟ, ᱱᱚᱣᱟ ᱫᱚ ᱮᱠᱪᱩᱭᱮᱞᱤ ᱟᱵᱚ ᱵᱟᱨᱤᱯᱚᱫᱟ ᱨᱮᱱᱟᱜ ᱟᱹᱰᱤ ᱯᱷᱮᱢᱟᱥ ᱢᱤᱫᱴᱟᱝ ᱴᱮᱱᱴ ᱦᱟᱣᱩᱥ ᱠᱟᱱᱟ᱾ ᱟᱫᱚ ᱵᱚᱭᱦᱟ ᱠᱚ, ᱮᱠᱪᱩᱭᱮᱞᱤ ᱢᱟ ᱥᱤᱛᱟᱲᱟ ᱮᱡᱮᱱᱥᱤ ᱱᱚᱴᱨᱟᱡᱽ ᱢᱤᱫᱴᱟᱝ ᱦᱟᱸᱜ ᱴᱮᱱᱴ ᱦᱟᱣᱩᱥ ᱠᱟᱱᱟ᱾ ᱱᱚᱣᱟ ᱫᱚ ᱟᱹᱰᱤ ᱯᱷᱟᱭᱤᱱ, A two Z ᱡᱷᱚᱛᱚᱣᱟᱜ ᱢᱮᱱᱟᱜᱼᱟ᱾ ᱟᱨ ᱧᱮᱞᱮᱫᱼᱟ ᱯᱮ ᱡᱷᱚᱛᱚ ᱡᱷᱟᱹᱞᱟᱹᱨᱤ ᱠᱚ ᱥᱮ ᱵᱟᱦᱟ ᱠᱚ ᱡᱷᱚᱛᱚ A two Z᱾ ᱟᱨ ᱧᱮᱞᱮᱫ ᱟᱹᱰᱤ ᱴᱷᱤᱠ ᱵᱩᱡᱷᱟᱹᱜ ᱠᱟᱱᱟ ᱱᱚᱜᱼᱚ ᱱᱚᱝᱠᱟ᱾ ᱟᱨ ᱡᱷᱚᱛᱚ A two Z ᱢᱮᱱᱟᱜᱼᱟ ᱱᱚᱰᱮ, ᱪᱮᱫᱟᱜ ᱞᱤᱧ ᱧᱮᱞᱮᱫᱼᱟ᱾ ᱛᱚᱵᱮ ᱱᱟᱥᱮᱱᱟᱜ ᱞᱤᱧ ᱠᱩᱞᱤ ᱡᱚᱜᱮᱭᱟ ᱱᱩᱭ ᱚᱠᱚᱭ ᱱᱟᱦᱟᱜ ᱢᱟᱹᱞᱤᱠ ᱢᱮᱱᱟᱭᱟ, ᱩᱱᱤᱜᱮ ᱨᱚᱯᱚᱲ ᱧᱚᱜ ᱦᱩᱭᱩᱜᱼᱟ ᱟᱡ ᱥᱟᱞᱟᱜ ᱜᱮ᱾ ᱧᱮᱞᱮᱫᱼᱟ ᱯᱮ ᱡᱷᱚᱛᱚ A two Z ᱢᱮᱱᱟᱜᱼᱟ, ᱟᱹᱰᱤ ᱪᱚᱨᱚᱠ ᱢᱟᱱᱮ ᱱᱚᱰᱮ ᱞᱤᱧ ᱵᱩᱡᱷᱟᱹᱣᱮᱫᱼᱟ᱾ ᱱᱟᱥᱮᱱᱟᱜ ᱚᱱᱟ ᱦᱚᱸᱞᱤᱧ ᱫᱮᱠᱷᱟᱣ ᱧᱚᱜ ᱟᱯᱮ ᱠᱟᱱᱟ ᱱᱟᱦᱟᱜ᱾ ᱧᱮᱞᱮᱫ ᱛᱟᱵᱚᱱᱟ ᱚᱱᱟ MKC ᱦᱟᱭ ᱥᱠᱩᱞ ᱱᱟᱦᱟᱜ ᱢᱮᱱᱟᱜᱼᱟ, ᱱᱟᱛᱮ ᱫᱚ ᱵᱚᱥ ᱥᱴᱮᱱᱰ ᱥᱮᱱ ᱪᱟᱞᱟᱣᱮᱱᱟ᱾ ᱵᱚᱥ ᱥᱴᱮᱱᱰ ᱠᱷᱚᱱ ᱡᱟᱥᱴ ᱱᱚᱛᱮ ᱨᱮ ᱢᱤᱫᱴᱟᱝ ᱯᱷᱳᱱ ᱨᱮ ᱢᱮᱱᱟᱜᱼᱟ ᱚᱱᱟ ᱫᱚᱠᱟᱱ ᱫᱚ, ᱱᱚᱜᱼᱚᱭ ᱯᱮ ᱧᱮᱞᱮᱫ ᱛᱟᱵᱚᱱᱟ᱾ ᱱᱚᱜᱼᱚᱭ ᱛᱚᱨᱟ ᱢᱟ ᱥᱤᱛᱲᱟ ᱮᱡᱮᱱᱥᱤ ᱱᱚᱴᱨᱟᱡᱽ, ᱱᱚᱣᱟ ᱫᱚ RK ᱯᱚᱸᱰᱟ ᱱᱚᱱᱟ ᱠᱟᱱᱟ ᱱᱟᱦᱟᱜ, ᱱᱚᱜᱼᱚᱭ ᱯᱮ ᱧᱮᱞᱮᱫ ᱛᱟᱵᱚᱱᱟ᱾ ᱟᱫᱚ ᱱᱚᱣᱟ ᱵᱷᱤᱛᱤᱨ ᱨᱮᱜᱮ ᱱᱚᱣᱟ ᱫᱚ ᱢᱮᱱᱟᱜᱼᱟ᱾ ᱱᱚᱜᱼᱚᱭ ᱵᱷᱤᱛᱤᱨ ᱥᱮᱫ ᱞᱤᱧ ᱵᱚᱞᱚᱱ ᱠᱟᱱᱟ ᱱᱟᱦᱟᱜ᱾ ᱟᱨ ᱟᱹᱰᱤ ᱯᱷᱟᱭᱤᱱ ᱜᱮ ᱢᱤᱫᱴᱟᱝ ᱡᱷᱚᱛᱚ A two Z ᱥᱟᱢᱟᱱ ᱢᱮᱱᱟᱜᱼᱟ, ᱡᱷᱚᱛᱚ ᱡᱟᱦᱟᱸ ᱜᱮ ᱵᱟᱯᱞᱟ ᱚᱲᱟᱜ ᱨᱮᱱᱟᱜ ᱥᱟᱢᱟᱱ ᱠᱚ ᱥᱮ ᱱᱚᱝᱠᱟ ᱡᱟᱦᱟᱱᱟᱜ ᱴᱮᱱᱴ ᱠᱚ, ᱡᱷᱚᱛᱚ A two Z ᱥᱟᱢᱟᱱ ᱢᱮᱱᱟᱜᱼᱟ᱾ ᱛᱚᱵᱮ ᱴᱷᱤᱠ ᱜᱮᱭᱟ, ᱛᱚᱵᱮ ᱠᱩᱞᱤ ᱧᱚᱜ ᱞᱮᱜᱮ ᱵᱚ ᱠᱟᱹᱡ ᱪᱩᱞᱩᱝ, ᱚᱠᱚᱭ ᱱᱟᱦᱟᱜ ᱟᱵᱚ ᱱᱚᱰᱮ ᱱᱟᱦᱟᱜ ᱚᱠᱚᱭ ᱢᱟᱹᱞᱤᱠ ᱢᱮᱱᱟᱭ ᱛᱟᱵᱚᱱᱟ ᱩᱱᱤ ᱜᱮ ᱨᱚᱯᱚᱲ ᱧᱚᱜ᱾ ᱵᱷᱟᱭ ନମସ୍କାର, ମୋର ୟୁଟ୍ୟୁବ୍ ଚ୍ୟାନେଲରେ ଆପଣଙ୍କୁ ସ୍ୱାଗତ କରୁଛି। ଆଉ ଏଇ ଦୋକାନ ବା ଆମର ଯୋଉ ଆମର ସୋରୁମ୍ ଭଳିଆ ମୁଁ ଦେଖୁଛି, ଏଇଟା କଣ ନାଁଟା ଟିକେ? ଆମର ନାଁ ହଉଛି ମା ଶୀତଳା ଏଜେନ୍ସି। ଏଟା ନଟରାଜ ଟେଣ୍ଟ ହାଉସ ଯୋଉ ଆମର ବଡ ବଜାରରେ ଅଛି, ତାର ଗୋଟେ ସିଷ୍ଟର କନସର୍ନ। ସେଠି ଆମର ରେଣ୍ଟରେ ସବୁ ଜିନିଷ ଦିଆଯାଉଛି, ଏଠି ଆମର ସେଲରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଠି ଆପଣ ଟେଣ୍ଟ ହାଉସର ସବୁ ଜିନିଷ ପାଇପାରିବେ। ଆଚ୍ଛା, ଆଚ୍ଛା। ୟୁଟେନସିଲଟା ଛାଡି ଦେଇକି ବାକି ସବୁ ଜିନିଷ, କପଡ଼ା ଆଇଟମ ଉପରେ ସବୁ, ଯେତେ ସବୁ ଡେକୋରେସନ ଆଇଟମ, ସବୁ ଜିନିଷ ପାଇବେ। ପ୍ଲସ୍ ଆପଣଙ୍କର ରହିଲା ବର୍ଥଡେ, ଆନିଭର୍ସରୀ, ଆପଣଙ୍କର ଯେକୌଣସି ସେଲିବ୍ରେସନ ଆଇଟମ ଯେମିତି, ସେ ସବୁ ଆପଣ ହୋଲସେଲ କମ୍ ରିଟେଲ। ଲାଇଟ୍ ଆଇଟମ ହେଇଗଲା ବା ଆପଣଙ୍କର ଷ୍ଟ୍ରିପ୍ ଲାଇଟ୍ ହେଇଗଲା, ନିଅନ ଲାଇଟ୍, ନିଅନ ଲାଇଟ୍ ତ ବର୍ତ୍ତମାନ ଆଭେଲେବଲ ଅଛି। ଆଚ୍ଛା, ଆଚ୍ଛା। ସେ ସବୁ ଜିନିଷ ବି ଟିକେ ହ୍ୟୁଜ୍ ମାନେ ମାତ୍ରାରେ ଆପଣ ସବୁ ପାଇଯିବେ ଏଇଠି। ନିହାତି, ନିହାତି। ଆଉ କ'ଣ ଏଠି କେବେ କେବେ ସେମିତି ଖୋଲା ହୁଏ ଏଠି? ଆମର ଦୋକାନ ସବୁଦିନ ଖୋଲା ରହୁଛି, କେବଳ 1:30ରୁ 4ଟା ବନ୍ଦ ରହୁଛି। ଆଚ୍ଛା, ଆଚ୍ଛା, ହଁ। ଲାଷ୍ଟ ମଙ୍ଗଳବାର, ମଙ୍ଗଳବାର ସେ ଯୋଉ ମାର୍କେଟ ବନ୍ଦ ରହୁଛି, ସେମିତି କିଛି ଆମର ବନ୍ଦ ସିଷ୍ଟମ ନାହିଁ। ଆମର ସବୁଦିନ ଦୋକାନ ଖୋଲା ଅଛି। 9:30ରୁ ଖୋଲା ହଉଛି, 1:30ରେ ବନ୍ଦ ହଉଛି, ପୁଣି 4ରୁ ଖୋଲା ହଉଛି, ରାତି 8:30କୁ ବନ୍ଦ ହେଇଯାଉଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଦୋକାନ ସବୁଦିନ ଖୋଲା। ଆଚ୍ଛା, ତାହେଲେ ଭାଇ, ବହୁତ ବହୁତ ଧନ୍ୟବାଦ ଆପଣ ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ କିଛି କହିଥିବାରୁ। ଆଉ ଲୋକେସନ୍ଟା କିଛି କହିଲେନି? ଲୋକେସନଟା ହଉଛି ଆମର ବସ୍ ଷ୍ଟାଣ୍ଡ ରୁ ଯଦି ସିଧା ଆସିବେ, ଯୋଉଟା ଆମର ଫ୍ରେଜର ହଷ୍ଟେଲ ଛକ କୁହାଯାଏ। ଆଚ୍ଛା, ଆଚ୍ଛା, ହଁ। ଏମକେସି ହାଇସ୍କୁଲ ଛକ ଯୋଉଟା କୁହାଯାଏ। ଆଚ୍ଛା, ଆଚ୍ଛା। ଏମକେସି ହାଇସ୍କୁଲ ଛକରୁ ଟୁୱାର୍ଡସ ଲେଫ୍ଟ ନେଲା ପରେ ଦିଟା, ଗୋଟେ ମାତ୍ର ଘର ଛାଡ଼ିଦେଲା ପରେ ସେକେଣ୍ଡ ନମ୍ବର। ଓକେ, ଓକେ, ଠିକ୍ ଏଟା ଅଛି। ଫ୍ରେଜର ହଷ୍ଟେଲ ଛକ ବି କୁହାଯାଏ, ଏମକେସି ହାଇସ୍କୁଲ ଛକ ବି କୁହାଯାଏ। Okay, okay. ଆଉ ଆପଣଙ୍କର ବ୍ରହ୍ମ ମନ୍ଦିର ସାମ୍ନା ବି କୁହାଯାଏ। ଆଚ୍ଛା, ଆଚ୍ଛା, ଆଚ୍ଛା। ଲାଲ ବଜାରରେ ପଡୁଛି ଏଟା। ଓକେ। ବସ୍ ଷ୍ଟାଣ୍ଡ ରୁ ମାତ୍ର 200 କି 300 ମିଟର ଦୂର। ᱟᱪᱪᱷᱟ, ᱟᱪᱪᱷᱟ᱾ Thank U ᱵᱷᱟᱭ᱾ ᱳᱠᱮ᱾ ᱠᱚ ᱪᱮᱫ ᱞᱮᱠᱟ ᱯᱮ ᱟᱸᱡᱚᱢ ᱠᱮᱫ ᱛᱟᱵᱚᱱᱟ, ᱦᱟᱡᱟᱜ ᱥᱟᱞᱟᱜ ᱜᱟᱞᱚᱪ ᱵᱟᱲᱟ ᱠᱮᱫᱼᱟ ᱵᱚ, ᱟᱨ ᱚᱱᱟ ᱥᱟᱶᱛᱮ ᱟᱹᱰᱤ ᱵᱮᱥ ᱞᱟᱹᱭ ᱠᱮᱜᱼᱟ, ᱟᱨ ᱡᱚᱛᱚ ᱡᱤᱱᱤᱥ ᱧᱟᱢᱚᱜ ᱠᱟᱱᱟ A to Z᱾ ᱟᱨ A to Z ᱠᱤᱪᱷᱤ ᱪᱮᱫ ᱦᱚᱸ ᱱᱚᱰᱮ ᱚᱥᱩᱵᱤᱫᱷᱟ ᱵᱟᱹᱪᱩᱜᱼᱟ᱾ ᱟᱨ ᱱᱚᱰᱮ ᱟᱵᱚ ᱜᱚᱢᱠᱮ ᱥᱟᱞᱟᱜ ᱱᱩᱭ ᱨᱚᱯᱚᱲ ᱵᱟᱲᱟ ᱦᱩᱭᱱᱟ, ᱟᱡ ᱥᱟᱞᱟᱜ ᱦᱚᱸ ᱜᱮ ᱟᱹᱰᱤ ᱱᱟᱯᱟᱭ ᱜᱮ᱾ ᱟᱨ ᱥᱟᱨᱦᱟᱣᱮᱭᱟ ᱵᱚᱱ ᱩᱱᱤ ᱦᱚᱸ ᱜᱮ᱾ ᱴᱷᱤᱠ ᱜᱮᱭᱟ ᱛᱚᱵᱮ ᱵᱚᱭᱦᱟ ᱠᱚ, ᱟᱨ ᱫᱮᱠᱷᱟᱣ ᱯᱮ ᱪᱮᱫ ᱠᱚ ᱠᱚᱱᱴᱤᱱᱤᱭᱩ ᱛᱟᱦᱮᱱ ᱛᱟᱵᱚᱱ ᱯᱮ ᱱᱚᱝᱠᱟ ᱜᱮ ᱵᱷᱤᱰᱤᱭᱳ ᱠᱚ᱾ ଏଠି ଯେତିକି ବି କାମ କରୁଛନ୍ତି ଭାଇମାନେ, ତାଙ୍କର ବି ଟିକେ ଭିଡ଼ିଓ ବନେଇଦେବା ଆଉ ଟିକେ ଇଣ୍ଟରଭ୍ୟୁ କରିଦେବା। ଭାଇ ନମସ୍କାର, ମୋ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଉ ଆପଣଙ୍କର କିଛି ବାର୍ତ୍ତା ରଖନ୍ତୁ। ଏଇ ଆମର ନଟରାଜ ଯେଉଁ ଆମର ଟେଣ୍ଟ ହାଉସ୍ ଅଛି, ନାଁଟା ଟିକେ ଆଉ ଗାଁ କହିବେ, କେଉଁଠୁ ଆସିଛନ୍ତି? କିଏ? ଆମର ଏଇଠି ବାରିପଦା। ଆଚ୍ଛା, ବାରିପଦା। ଘର। ଆଉ କାମ ତ ବଢ଼ିଆ ମୁଁ ଦେଖୁଛି ଏଇଠି। ଆଜ୍ଞା। ଜିନିଷ କ'ଣ କ'ଣ ଅଛି, କେମିତି କ'ଣ? ଜିନିଷ ସବୁ ଆଇଟମ୍ ପାଇପାରିବେ। ହଁ, ହଁ, ଆଚ୍ଛା। ଆଉ ସବୁ ଟେଣ୍ଟ ହାଉସ୍ ସବୁ ଆଇଟମ୍ ପାଇପାରିବେ। ଆଉ ଭାଇ, ଆପଣଙ୍କ ଘର କୋଉଠି ଆଉ ଟିକେ ଗାଁ ନାଁଟା କହିବେ? ଆମ ଘର ହେଉଛି ଘୋଷାଡିଆ। ହଁ, ହଁ। ନାଁ ହେଉଛି ଶେଖର ମହାନ୍ତ। ଆଚ୍ଛା, ଆଚ୍ଛା। ହଉ, ତାହେଲେ ଏଠି କାମ କରିକି କେମିତି ଲାଗୁଛି ଆପଣଙ୍କୁ? ଭଲ? ଭଲ ଲାଗୁଛି। ଆଚ୍ଛା, ଆଚ୍ଛା, ଠିକ୍ ଅଛି। ସବୁ ଟେଣ୍ଟ ଆଇଟମ୍ ଜିନିଷ ମିଳୁଛି। ନିହାତି, ନିହାତି, ହଁ। ଆଉ ତାହେଲେ ଠିକ୍ ଅଛି, ଆପଣଙ୍କର ମତାମତ ରଖିଥିବାରୁ ୟୁଟ୍ୟୁବ୍ ଚ୍ୟାନେଲ୍ରେ ମୁଁ ଧନ୍ୟବାଦ ଦେଉଛି। ଆପଣଙ୍କୁ ମଧ୍ୟ ମୁଁ ଧନ୍ୟବାଦ ଦେଉଛି। Okay, thank you. ᱛᱚ ᱵᱚᱭᱦᱟ ᱠᱚ, ᱮᱠᱪᱩᱭᱮᱞᱤ ᱱᱚᱰᱮ ᱵᱚ ᱧᱮᱞ ᱠᱮᱜᱼᱟ ᱡᱤᱱᱤᱥ ᱠᱚ, ᱟᱨ ᱪᱮᱫ ᱞᱮᱠᱟ ᱯᱮ ᱵᱩᱡᱷᱟᱹᱣ ᱠᱮᱜᱼᱟ ᱟᱯᱮ ᱱᱤᱦᱟᱹᱛ ᱠᱚᱢᱮᱱᱴ ᱛᱟᱵᱚᱱ ᱯᱮ᱾ ᱡᱩᱫᱤ ᱵᱮᱥ ᱯᱮ ᱵᱩᱡᱷᱟᱹᱣ ᱠᱷᱟᱱ ᱱᱤᱦᱟᱹᱛ ᱟᱯᱮ ᱞᱟᱭᱤᱠ ᱥᱟᱵᱥᱠᱨᱟᱭᱤᱵ ᱠᱚ ᱫᱟᱲᱮ ᱛᱟᱵᱚᱱ ᱯᱮ᱾ ᱢᱟ ᱛᱚᱵᱮ ᱛᱮᱦᱮᱧᱟᱜ ᱵᱷᱤᱰᱤᱭᱳ ᱱᱚᱰᱮ ᱜᱮ ᱢᱩᱪᱟᱹᱫ ᱠᱟᱜ ᱠᱟᱱᱟ᱾ ᱢᱟ ᱛᱚᱵᱮ ᱡᱚᱦᱟᱨ ᱜᱮ᱾